ຮໂລ ສະບາຍດີ ສະຫວັດດີຄ່ະ ມາພົບກັບສາວວອນອີກແລ້ວເນາະທຸກຄົນ. ຄືຄລິບນີ້ເນາະ ສາວວອນຢາກຈະຍົກຄລິບຂອງບ່າວວິນເນາະ ຫຼືວ່າພີ່ວິນທີ່ເປັນຄົນລາວ ເພິ່ນໄປເຮັດທຸລະກິດຢູ່ທີ່ປະເທດໄທ ແລ້ວເພິ່ນມີການຊ່ວຍເຫຼືອຄົນໄທຫຼາຍ ແລ້ວກໍມີການຊ່ວຍເຫຼືອຄົນລາວກໍຫຼາຍທຸກຄົນ. ຄືບ່າວວິນນີ້ຍົກໃຫ້ເປັນພະເອກຂອງສາວລາວເຮົາເລີຍກໍວ່າໄດ້ທຸກຄົນ. ແລ້ວສາວວອນເຫັນຄລິບນີ້ຄືແບບຢາກນຳສະເໜີອີ່ຫຼີ ຄືແບບບ່າວວິນເປັນແບບ ເໝືອນແບບເປັນຕົວແທນໃຫ້ຄົນລາວເລີຍກໍວ່າໄດ້ນະທຸກຄົນ. ຄືແບບມີຈິດໃຈແບບວ່າເອື້ອເຟື້ອເຜື່ອແຜ່ຊ່ວຍເຫຼືອສັງຄົມ ບໍ່ວ່າຈະທາງໄທທາງລາວ. ນີ້ແຫຼະເນາະ ທີ່ແບບວ່າເຮົາໄດ້ຍິນມາຕະຫຼອດວ່າໄທລາວພີ່ນ້ອງກັນທຸກຄົນ. ເວົ້າຈາກັນກໍຮູ້ເລື່ອງ ແບບຄືຢາກໃຫ້ທຸກຄົນເບິ່ງຄລິບນີ້ນະທຸກຄົນ ແລ້ວແບບຊຶ້ງອີ່ຫຼີທຸກຄົນ ຊຶ້ງໃຈທຸກຄົນເອີຍເນາະ. ໄປເບິ່ງໃນຄລິບນີ້ພ້ອມໆກັນເນາະ. ກ່ອນອື່ນເນາະ ສາວວອນກໍຕ້ອງຂໍອະນຸຍາດເດີບ່າວວິນ ແລ້ວກໍບຸກຄົນໃນຄລິບນຳ ທີ່ສາວວອນເອົາຄລິບມາເຜີຍແຜ່ແບບນີ້ ກໍເພາະວ່າຢາກໃຫ້ທຸກຄົນໃນສັງຄົມລາວ ສັງຄົມໄທໄດ້ເຫັນເຖິງການເປັນພີ່ນ້ອງກັນເນາະທຸກຄົນ ນັ້ນເອງ. ສາວວອນຢາກເຜີຍແຜ່ໃຫ້ທຸກຄົນແບບໄດ້ມີຄວາມຮັກ ຄວາມປອງດອງ ຄວາມເຂົ້າໃຈກັນນັ້ນເອງ. ໄປເບິ່ງໃນຄລິບພ້ອມໆກັນເລີຍ. ໂອ້ ຍາຍເອີຍ ແລ້ວດູນ້ອງດິ ຈອດເລີຍ ຈອດເລີຍ. ແມ່ຫວັດດີ ແມ່ຫວັດດີ ໜ້າຮັກຈັງເລີຍ ໄປໄຫນຈ໊ະ? ວ້າຍ ໜ້າຮັກຈັງເລີຍ ຊື່ອະໄລ? ຫວັດດີ ຄ່ະ ມັນຂາຍຜັກ ຮະ? ຕົວເລັກ ມຸກດາ ລູກເຫາະ? ຫຼານ ຜົມບິນນະ ຍິນດີໄດ້ຮູ້ຈັກ ຈະຂຶ້ນໄປ ເຫັນຢູ່ໃນຕິກຕັອກ ໂອ້ ບຸນຕາແລ້ວ. ຂອບຄຸນມາກນີ້ ອັນນີ້ຜັກອະໄລເນີ້ຍ? ຜັກ ອັນນີ້ຜັກແຄບຄ່ະ. ຜັກແຄບ? ຄ່ະ ຜັກຕຳລຶງ ເຂົາຮຽກວ່າ ອັນຜັກຕຳລຶງ. ຄ່ະ ອັນນີ້ແມ່ເຂົາເກີດໄວ້ ຖິ້ງໄວ້ຕັ້ງແຕ່ 15 ວັນ ລ້ຽງໄວ້ນີ້ໄດ້ຄົບ 6 ເດືອນແລ້ວຄ່ະ. ຮະ? ຫວັດດີຄັບ ຂອບຄຸນທີ່ຈຳກັນໄດ້. ໜ້າຮັກ ຄົນໄທໜ້າຮັກ. ນີ້ລາຂໍຖ່າຍຮູບ ເດ້. ຂອບຄຸນມາກ ຂອບຄຸນມາກເນາະ. ພັກຜ່ອນເນາະວັນນີ້ເນາະ ເໝົາໝົດເລີຍເນາະ. ໄປ ທຶນມາເທົ່າໄຫຼ່ທັງໝົດເນີ້ຍແມ່? ອັນນີ້ນີ້ໄມ່ຮູ້ຈັກທຶນຄ່ະ. ອ້າວ ໄມ່ຮູ້ຈັກທຶນ ແລ້ວຮັບມາຍັງໄງອະ? ອັນນີ້ເກັບມາເອົາຄ່ະ. ອໍ ໄປເກັບເອົາ. ຈະຄິດກັບຜົມເທົ່າໄຫຼ່? ທັງໝົດເລີຍນີ້ຄິດເທົ່າໄຫຼ່? ລວມໝົດເລີຍເທົ່າໄຫຼ່? ເຂົາບອກວ່າໄມ່ຮູ້ ມາໃຫ້ພີ່ວິນຄິດໃຫ້ເຂົາເລີຍ. ໄມ່ໄດ້ ໄມ່ໄດ້ ຄິດວ່າວັນໜຶ່ງຖ້າຂາຍໝົດ ສົມມຸດໄດ້ເທົ່າໄຫຼ່ວັນໜຶ່ງ? ປະມານ 300 400 ເນີ້ຍ ຖ້າຂາຍໝົດ. ຂາຍໝົດນີ້ 300 400. ໄມ່ໝົດກໍໄມ່ໄດ້ ຖ້າໝົດກໍໄດ້ ຖ້າທີ່ນີ້ໄມ່ໝົດກໍໄປຕາມຂາຍຕາມ. ອ່ະ ໄມ່ເປັນໄລ ໄມ່ເປັນໄລ ດຽວເໝົາໝົດເລີຍ ໄມ່ຮ້ອງ ຮ້ອງທຳໄມອະ ເປັນອະໄລອະ? ເປັນອະໄລ ດີໃຈເຫາະ? ໄມ່ຮ້ອງ ໄມ່ຮ້ອງ ມາ ມາ ເຮົາແຈກຜັກກັນ ເຮົາແຈກຜັກກັນ ດຽວຈັດການໃຫ້. ໜ້າຮັກຈັງເລີຍລູກ. ແມ່ເກີດໄວ້ ເຂົາໄປເອົາຜົວໃໝ່ແລ້ວເຂົາໄມ່ມາດູແລ. ຢາກໃຫ້ເຂົາຮູ້ວ່າມາດູແລບ້າງອະໄລເงี้ຍ. ບາງທີທໍ້ໃຈ ທໍ້ມາກ ຂາຍໄມ່ໄດ້ບາງທີ. ສູ້ໆເດີຍາຍ. ເປັນກຳລັງໃຈໃຫ້ນະ. ຄ່າຜັກເທົ່າໄຫຼ່ນະ ລວມທັງໝົດອະ? 300 300 ອັນນີ້ໃຫ້ ອັນນີ້ຄ່າຜັກ ຖືກ່ອນ ຖືກ່ອນ ຖືກ່ອນ. 300 ໄມ່ຕ້ອງທອນເລີຍ. ແມ່ກໍມີຕັງຢູ່. ໄມ່ມີຕັງແລ້ວ ອັນນີ້ ອ່ະ ອັນນີ້ຜົມໃຫ້ເພີ່ມອີກ 10,000. ໂອ້ ທຳໄມໃຫ້ໜູເຍີະໆຢ່າງນີ້? ໃຫ້ເປັນກຳລັງໃຈໄງ ໄວ້ໄປຊື້ນັ້ນຊື້ນີ້ ຢາກກິນອະໄລວັນນີ້ຊື້ກິນ. ມາ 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 ສູ້ເປັນກຳລັງໃຈໃຫ້ນະ. 10,000 ເນີ້ຍ ເນີ້ຍ ເຂົ້າໃຈ ຕັງມັນຫາຍາກ ໄມ່ເປັນໄລ. ນີ້ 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 ໃຫ້ອີກ 10,000 ໃຫ້ອີກ 10,000 ເອົາໄວ້ຊື້ນົມໃຫ້ຫຼານ ໂອເຄ? ໂອ້ຍ ໄມ່ເປັນໄລ ໄມ່ເປັນໄລນະ. ໂອ້ ໄມ່ເປັນໄລ ໄມ່ເປັນໄລ ເປັນກຳລັງໃຈໃຫ້ນະ ໄປນະ ນະ ຫຼານນະ ໄປນະ. ອັນນີ້ໄມ່ຮູ້ເລື່ອງອະໄລເລີຍ ເຂົາໄມ່ຮູ້ເລື່ອງ ເພິ່ງປີ 6 ເດືອນ ຝາກກ່ອນ. ເອົາຜັກແຈກ. ບາຍບາຍພີ່. ໂອ້ ຂອບຄຸນມາກ. ເອົາເລີຍ ມາແມ່ ຢ່າເພິ່ງຖ່າຍຮູບກັນ ມາເອົາຜັກກ່ອນ ມາຊ່ວຍກັນແຈກມາ. ຂອບຄຸນມາກນະພີ່. ນີ້ເນາະ ຄວາມໃຈດີຂອງບ່າວວິນ. ໂອ້ໂຫ ໜ້າຮັກແຮງທຸກຄົນ. ອັນນີ້ຕ້ອງຂໍຊື່ນຊົມບ່າວວິນເນາະ ທີ່ແບບມີຈິດໃຈແບບຊອບຊ່ວຍເຫຼືອສັງຄົມ ຄົນທີ່ແບບເພິ່ນລຳບາກກວ່າອີ່ຫຍັງແບບນີ້ນະທຸກຄົນເນາະ. ອັນນີ້ຕ້ອງຂໍຊື່ນຊົມອີ່ຫຼີ ບ່າວວິນເຮັດໄດ້ດີຫຼາຍເນາະ ບໍ່ວ່າຈະເປັນທາງໄທທາງລາວ ຄືສາວວອນເຫັນເພິ່ນແບບຊ່ວຍນະຫຼາຍອີ່ຫຼີທຸກຄົນ ຫຼາຍຈົນແບບເຮົາບັນລະຍາຍບໍ່ເບິດເນາະ ຫຼາຍແຮງ. ແລະສາວວອນກໍເປັນລູກຄ້າຂອງບ່າວວິນເດີ ຄືແບບເພິ່ງຊື້ນ້ຳຫອມຂອງບ່າວວິນມາເລີຍສົດໆນີ້ ບໍ່ໄດ້ຄິດວ່າຊິເອົາອອກກ້ອງທຸກຄົນນີ້ເນາະ. ເພິ່ງຊື້ນ້ຳຫອມຂອງບ່າວວິນ ນີ້ເນາະ ມີຂູດລຸ້ນໂຊກນຳ ນີ້ເນາະ. ອຸ້ຍ ຄືແບບ ນັ້ນແຫຼະ ຄືສາວອນໃຊ້ນ້ຳຫອມບ່າວວິນມານີ້ຫຼາຍກ່ອງແລ້ວ ບໍ່ວ່າຈະເປັນສີບົວ ສີຂາວ ແລ້ວກະສີລ່າສຸດສີນີ້ເນາະ ສີອອກໃໝ່ຂອງເພິ່ນເນາະ. ນັ້ນເອງທຸກຄົນ ສາວອນກໍເປັນລູກຄ້າຂອງບ່າວວິນເດ້ ເປັນລູກຄ້າຕົວຈິງ ມັກແບບວ່າສະໜັບສະໜູນຄົນທີ່ແບບເພິ່ນຊ່ວຍເຫຼືອສັງຄົມແບບນີ້. ຢ່າງນ້ອຍໆ ເງິນທີ່ເຮົາຈ່າຍໄປກໍບໍ່ສູນເປົ່າ ຍັງຄືແບບໄປສາມາດຊ່ວຍເຫຼືອສັງຄົມໄດ້ຫຼາຍໆຢ່າງເນາະ ນັ້ນເອງ. ກະນັ້ນແຫຼະ ກະເປັນຄວາມມັກຄວາມຊອບຂອງແຕ່ລະບຸກຄົນເນາະ. ສຳລັບສາວອນນີ້ຄືແບບມັກບ່າວວິນແຮງ ແລ້ວກະແບບເປັນ FC ເປັນແບບ ເປັນລູກຄ້າ ເປັນທຸກຢ່າງໃຫ້ເທີ. ອີ່ຫຍັງແບບນີ້ນະ ຄືແບບເຮົາເຫັນຜົນງານຂອງເພິ່ນ ແລ້ວກະແບບເຮົາເຫັນຄວາມຕັ້ງໃຈມາຫຼາຍແຮງແລ້ວ ອ້າຍວິນນີ້ເນາະ ຕ້ອງແບບວ່າຊື່ນຊົມອີ່ຫຼີ ເປັນບຸກຄົນທີ່ໃຈດີຫຼາຍເນາະທຸກຄົນ. ເປັນຄົນທີ່ແບບທັງຄົນລາວທັງຄົນໄທຮັກອ້າຍວິນ ຮັກບ່າວວິນ ຮັກພີ່ວິນ ທຸກຄົນ ນັ້ນເອງ. ກໍເປັນກຳລັງໃຈໃຫ້ກັນ ກໍຖືວ່າເປັນເລື່ອງທີ່ດີ. ຄືພີ່ນ້ອງທາງປະເທດໄທເນາະ ສາວອນກໍຂໍໃຫ້ກຳລັງໃຈເດີ. ຄືຍາຍຄົນນີ້ເນາະ ຄືເພິ່ນຂາຍຜັກຂາຍອີ່ຫຍັງແບບນີ້ນະ. ເຮີ້ຍ ທຸກຄົນ ເຫັນແບບນີ້ແລ້ວເຮົາແບບຮູ້ສຶກດີນະ ຮູ້ສຶກແບບ ຊິບອກວ່າຈັ່ງໃດ ມັນບອກບໍ່ຖືກ ຄືແບບນ້ຳຕາຄໍຕະຫຼອດ ແລ້ວແບບເຫັນແລ້ວແບບມັນດີໃຈ ມັນຊຶ້ງໃຈ ແບບເຫັນຄົນລາວ ເຫັນຄົນໄທຮັກກັນ ແລ້ວແບບສາວອນເປັນອີ່ຫຍັງທີ່ແບບວ່າດີໃຈນະທຸກຄົນ ກໍບອກບໍ່ຖືກເນາະທຸກຄົນ. ຢາກໃຫ້ທຸກຄົນຮັກກັນ ແລະ ໃຫ້ກຳລັງໃຈກັນຫຼາຍໆເນາະທຸກຄົນ ເປັນສິ່ງທີ່ດີງາມ. ຄືແບບບ້ານເຮົາກໍແບບວ່າ ຄືແບບເຮົາກໍເປັນບ້ານໃກ້ເຮືອນຄຽງ ເປັນບ້ານພີ່ເມືອງນ້ອງເນາະ ເປັນພີ່ນ້ອງກັນ ຮັກແພງກັນ ດີກ່ອນຊັງກັນທຸກຄົນ. ບາງເທື່ອເຖິງຈະທະເລາະກັນບ້າງ ບາງເລື່ອງບາງເວລາ ອີ່ຫຍັງແບບນີ້ກໍຢ່າຖືສາກັນເດີເນາະ. ກໍຄືແບບ ກໍເໝືອນພີ່ນ້ອງທະເລາະກັນຫັ້ນແຫຼະທຸກຄົນ ທະເລາະກັນສຸດທ້າຍເຮົາກໍຕັດກັນບໍ່ຂາດນັ້ນເອງເນາະທຸກຄົນ. ມັນກໍຈະມີແບບວ່າທະເລາະເບາະແວ້ງກັນບ້າງ ອີ່ຫຍັງແບບນີ້ກໍຢ່າຖືສາກັນເດີທຸກຄົນເນາະ. ກໍຄືທີ່ເຮົາໄດ້ເຫັນນີ້ແຫຼະເນາະ ຄືລ່າສຸດແບບກູ້ໄພໄທທີ່ເພິ່ນມາຊ່ວຍປະເທດລາວເຮົາ ມາຊ່ວຍຄົ້ນຫາຄົນທີ່ສູນຫາຍຢູ່ໃນຖ້ຳເຈັດຄົນ. ຕອນນີ້ກໍສາມາດຊ່ວຍໄດ້ຫ້າຄົນແລ້ວ. ອັນນີ້ກໍຖືວ່າເປັນມິດຕະພາບທີ່ດີ ເປັນເຫດການທີ່ແບບຄົນໄທເພິ່ນກໍບໍ່ໄດ້ຖິ້ມເຮົາເນາະທຸກຄົນນັ້ນເອງ. ເພາະສະນັ້ນເຮົາເປັນຄົນລາວ ເຮົາກໍຄວນແບບມີນ້ຳໃຈ ມີຄວາມເປັນມິດໃຫ້ກັບເພິ່ນ. ອັນນີ້ກໍຖືວ່າເປັນເລື່ອງທີ່ດີນັ້ນເອງ. ກໍຕາມຄລິບເລີຍທຸກຄົນ. ສຳລັບຄລິບນີ້ສາວອນກໍຈະຂໍອະນຸຍາດຈົບຄລິບແຕ່ພຽງເທົ່ານີ້. ຝາກທຸກຄົນກົດໄລ ກົດແຊ ກົດຕິດຕາມ ກົດ Subscribe ໃຫ້ສາວອນແດ່ເດີ. ສຳລັບໃຜທີ່ວ່າໃຈດີມີນ້ຳໃຈ ຢາກຊັບພອດສາວອນ ຢາກໃຫ້ກຳລັງໃຈສາວອນ ກໍຢ່າກົດຂ້າມໂຄສະນາ. ເຈີກັນຄລິບຕໍ່ໄປທຸກຄົນ. ບາຍບາຍ.